ହ୍ୟାଲୋ ଫ୍ରେଣ୍ଡସ୍, welcome କରୁଛେଁ ମୋର୍ ଗୁଟେ ନୂଆ ଭିଡିଓରେ। ତ ଆଜିର୍ ଟପିକଟା ହେଲା ଗୋଦାବରୀଶ ବିଦ୍ୟାର୍ଥୀ ପ୍ରୋତ୍ସାହନ ଯୋଜନା ଲ୍ୟାପଟପ୍ ସ୍କିମ୍ ବିଷୟରେ। ଆପଣମାନେ ତ ଜାନିଥିବେ, +2 ପଢ଼ି ସାରଲା ପରେ ବହୁତ ଷ୍ଟୁଡେଣ୍ଟ ମାନକୁ ଲ୍ୟାପଟପ୍ ଲାଗି 30,000 ଟଙ୍କା ଆମାଉଣ୍ଟଟା ମିଲିଥିସି। ହେଲେ ସବକର୍ ମାନେ ଗୁଟେ ଡାଉଟ୍ ଥିବା ଏଖେନ୍ ଯେ ଇ ସ୍କିମ୍ର ଲାଭଟା ଆମେ ପାଇ ପାରମୁ କି ନାଇଁ ବୋଲି। ତ ଦେଖ ପିଲାମାନେ, ଇ ଲ୍ୟାପଟପ୍ DBT ସ୍କିମ୍ଟା ମାର୍କ ଅନୁଯାୟୀ ଷ୍ଟୁଡେଣ୍ଟ ମାନକୁ ଦିଆଯାଏସି। ହେଲେ ଆପଣକର୍ ମାନେ ଇ କ୍ୱେଶ୍ଚନଟା ଆସୁଥିବା ଯେ ଇଥିର୍ କିଛି ମାର୍କର କ୍ରାଇଟେରିଆ ଥିସି କେଁ ବୋଲି। ତ ଦେଖୁନ୍, ହେନ୍ତା କିଛି ମାର୍କର କ୍ରାଇଟେରିଆ ନାଇଁ ଥାଏ। ଇଟା ଆପଣକର୍ ବ୍ଲକରେ ଥିବା କଲେଜ ମାନକର୍ ଭିତରୁ ଯାହାର ମାର୍କ ବେଶୀ ଥିବା, ସେ ଷ୍ଟୁଡେଣ୍ଟ ମାନକୁ ଇ ସ୍କିମ୍ରେ ସିଲେକ୍ଟ କରାଯାଏସି। ବହୁତ ଲୋକ୍ 60-70% ମାର୍କ ରଖି ମଧ୍ୟ ଇ ସ୍କିମ୍ଟା ପାଇ ପାରସନ୍। ଯଦି ଆପଣକର୍ ବ୍ଲକରେ ଯେତେ ବି କଲେଜ ଅଛେ, ସେଥିର୍ ଭିତରୁ ଯଦି ପାଞ୍ଚ ଛଅଟା ଷ୍ଟୁଡେଣ୍ଟ 70% ମାର୍କ ରଖିଛନ୍ ଆଉ 70%ରୁ କେହେ ଅଧିକ ମାର୍କ ନାଇଁ ରଖି ବେଲେ, ସେ ପାଞ୍ଚ ଛଅଟା ଷ୍ଟୁଡେଣ୍ଟ ମଧ୍ୟ ଇ ସ୍କିମ୍ଟା ଉଠେଇ ପାରବେ, ଯେନ୍ଟା କି ଅଲ୍ ଓଡ଼ିଶାରେ ଓନ୍ଲି 15,000 ଷ୍ଟୁଡେଣ୍ଟକୁ ଦିଆଯାଏସି। ଆଉ ବହୁତ ଲୋକର୍ ମାନେ ଇଟା ମଧ୍ୟ କ୍ୱେଶ୍ଚନ ଆସୁଥିସି ଯେ ଆମେ +2 କଲା ପରେ କେନ୍ସି କୋର୍ସ ନାଇଁ କରିକି ଇ ଲ୍ୟାପଟପ୍ର ସ୍କିମ୍ଟା ଉଠେଇ ପାରମୁ କି ନି ବୋଲି। ତ ଦେଖ, ଇ ସ୍କିମ୍ ଲାଗି +2 କଲା ପରେ ଆପଣଙ୍କୁ ଯେନ୍ସି ବି କୋର୍ସ କରକେ ପଡ଼ବା, ନାହେଲେ ସ୍କିମ୍ର ଲାଭଟା ଆପଣମାନେ ବିଲକୁଲ ପାଇ ନି ପାରନ୍ତ। ଆଉ ଇଟା ST, SC, OBC ସବୁ କ୍ୟାଟେଗୋରୀର ପିଲାମାନେ ଆପ୍ଲାଏ କରି ପାରବେ। ଫ୍ୟାମିଲି ଇନକମ୍ ଆଉ ପରସେଣ୍ଟେଜ କିଛି ନି ନ ହେଲେ 60% ମାର୍କ ନିହାତି ଥିବାର କଥା। ଆଉ ଆପ୍ଲାଏ କରବାର୍ ଲାଗି ଡକୁମେଣ୍ଟ କାଣା କାଣା ଲାଗବା ନା, ଆଧାର card, passport size photo, last exam pass marksheet, ଇ ସବୁ ଡକୁମେଣ୍ଟଟା ଲାଗବା। ଗାଇଡଲାଇନ୍ସ ଡକୁମେଣ୍ଟରେ କ୍ଲିକ୍ କରି ଆପଣମାନେ ଡକୁମେଣ୍ଟର ଗାଇଡଲାଇନ୍ସଟା ପଢ଼ି ପାରବେ। ତ ଆପଣମାନେ ସବୁ କିଛି ଡିଟେଲ୍ସଟା ବୁଝି ଯାଇଥିବେ, କେତେ କାଣା ମାର୍କ ଦରକାର, ଡକୁମେଣ୍ଟ କାଣା କାଣା ଲାଗବା। ତ ଯେତେବେଲେ ବି ଲିଷ୍ଟ ଆସବା, ମୁଇଁ ଆପଣଙ୍କୁ ଜଣେଇଦେମି କେନ୍ତା କରି ଆପଣମାନେ ଲିଷ୍ଟଟା ଡାଉନଲୋଡ କରବେ ଯେ। ଆଉ ଲିଷ୍ଟରେ ଆପଣଙ୍କର ନାଁ ଥିଲେ ଆପଣ ଆରାମସେ ଇ ସ୍କିମ୍ର ଫାଇଦାଟା ଉଠେଇ ପାରବେ। ସେଥିଲାଗି ଆପଣମାନେ ଆପଣଙ୍କର ଡକୁମେଣ୍ଟ ମାନେ ସବୁ ରେଡି କରି ରଖିଥାଉନ୍। ଯେତେବେଲେ ବି ଅପଡେଟ୍ ମିଲବା, ମୁଇଁ ଆପଣଙ୍କୁ ବତେଇଦେମି। ସେଥିଲାଗି ଆପଣମାନେ ଆମର ଚ୍ୟାନେଲକେ ସବସ୍କ୍ରାଇବ କରି ବେଲ୍ ନୋଟିଫିକେସନକେ ଅଲରେ ସିଲେକ୍ଟ କରିଦଉନ୍। ତ ଆଜିର୍ ଭିଡିଓରେ ଏତ୍କି ହିଁ, ଫିର୍ ଭେଟ୍ ହେମା ଗୁଟେ ନୂଆ ଭିଡିଓରେ। ସେତେବେଲେ ଯେ ବାଏ ବାଏ, ଜୟ ଶ୍ରୀ କୃଷ୍ଣା।